ܐܪܚܢ ܚܒܝܒܐ. ܒܫܡܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܩܒܘܠܚ ܠܘܟܘܢ ܒܫܝܢܐ ܦܘܪܣܐ ܕܐܗܐ ܓܙܝܪܘܬܐ ܕܢܪܣܝ ܕܝܘܝܕ ܕ11. ܗܠܒܬ ܡܢܕܝ ܩܕܡܝܐ، ܒܛܠܒܢ ܡܢ ܚܟܡ ܕܐܗܐ ܓܙܝܪܘܬܐ ܘܡܢ ܬܪܘܝ ܝܗܠܢ، ܝܗܠܐ ܕܙܗܪܝܪܐ ܕܒܪܘܪ ܘܗܪ ܗܕܟ ܝܗܠܐ ܕܠܝܒܘܢ، ܕܦܩܕܝ ܐܟܐ ܥܡܢ. ܗܕܝܐ ܒܛܠܒܢ ܡܢܘܟܘܢ، ܐܢ ܠܐ ܗܘܝܐ ܙܚܡܬ، ܟܠܚ ܚܕ دقيقة ܫܬܩܐ ܐܝܩܪܐ ܕܪܘܚܐ ܕܫܡܫܐ ܙܝܥܐ. ܒܣܝܡܐ ܪܒܐ. ܒܫܡܐ ܕܚܘܝܕܢ، ܩܒܘܠܚ ܒܫܝܢܐ ܐܟܐ ܥܡܢ ܟܠ ܡܢ ܢܛܪ ܪܙܐ ܘܗܕܡܐ ܕܣܝܥܬܐ ܥܒܝܕܬܐ ܕܚܘܝܕܢ، ܘܗܪ ܗܕܟ ܪܫܐ ܘܗܕܡܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܐ، ܘܩܒܘܠܚ ܒܫܝܢܐ ܗܕܡܐ ܕܦܩܘܕܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܘܗܪ ܗܕܟ ܡܕܒܪܢܘܬܐ ܕܡܕܪܫܝܬܐ ܣܘܪܝܝܐ. ܘܩܒܘܠܚ ܒܫܝܢܐ ܗܪ ܗܕܟ منظمة ܕܐܣܝܪܘ. ܘܗܠܒܬ ܐܗܐ ܓܙܝܪܘܬܐ ܦܝܫܬܐ ܝܠܗ ܣܢܝܕܬܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܬܪܐ ܫܬܢܐܝܬ. ܘܐܗܐ ܫܢܬܐ ܐܝܬ ܗܘܐ ܚܕܐ ܣܢܕܬܐ ܙܥܘܪܬܐ ܡܢ ܓܒܐ ܕܐܛܠܢܐ ܥܒܕܝܫܘܥ ܣܪܓܘܢ ܓܠܝܢܐ. ܗܕܝܐ ܒܗܘܐ ܚܕ ܡܡܠܠܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܐ، ܒܬ ܡܩܪܒ ܠܗ ܩܠܢ ܐܫܘܪ ܙܟܪܝܐ، ܪܫܐ ܕܣܝܥܬܐ ܕܥܘܕܪܢܐ ܕܐܫܘܪܝܐ. ܡܝܩܪܐ ܐܫܘܪ ܙܟܪܝܐ ܘܦܩܘܕ ܥܡܢ. ܫܠܡܐ ܠܘܟܘܢ. ܡܢܕܝ ܩܕܡܝܐ، ܒܫܝܢܐ ܝܬܘܢ ܟܠܘܟܘܢ، ܒܣܝܡܐ ܪܒܐ ܩܐ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ. ܘܒܪܘܟܐ ܩܝܡܬܐ ܕܡܪܢ ܗܪ ܗܕܟ ܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܩܕ 6786 ܩܐ ܟܠ ܒܢܘܢ̈ܐ ܕܐܘܡܬܢ، ܟܠ ܬܢܝ̈ܬܐ ܕܕܘܢܝܐ. ܕܘܙܘܬܐ، ܫܢܬܐܝܬ ܐܚܢܢ ܗܡܫܐ ܓܪܘܒܐ ܩܕ ܐܢ ܐܝܐ ܓܙܝܪܘܬܐ، ܐܝܐ بطولة ܦܝܫܐ ܡܘܪܝܙܬܐ، ܩܕ ܗܡܫܐ ܐܡܪܚ ܒܢܘܢ̈ܐ ܘܒܢܬ̈ܐ ܕܝܢ، ܝܠܘܦ̈ܐ ܕܝܢ، ܦܪܝܫܐܝܬ ܓܘ ܡܕܝܢܬܐ ܕܢܘܗܕܪܐ ܘܚܕܪ̈ܘܢܐ ܕܝܗ، ܗܘܐ ܠܗ ܦܪܣܬ ܩܕ ܗܘܐ ܠܗ ܗܕܟܐ ܓܙܝܪܘܬܐ ܓܡܥܝ ܟܠܗ ܡܢ ܐܚܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܗܘܝ ܩܘܪܒܐ ܡܚܕܕܐ. ܐܘܦܢ ܚܕܟܡܐ ܡܪܐ ܝܠܗ ܩܡܘܕܝ ܫܡܐ ܕܢܪܣܝ ܕܝܘܝܕ. ܢܪܣܝ ܕܝܘܝܕ ܝܠܗ، ܐܡܪܚ، ܚܕ ܡܢ ܗܝܪܢ̈ܐ ܕܣܝܥܬܐ ܕܥܘܕܪܢܐ، ܗܘܝܐ ܝܠܗ ܪܫܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ ܒܫܢ̈ܐ، ܘܩܕ ܐܚܢܢ ܡܚܙܝܚ ܩܕ ܟܡܐ ܐܚܢܢ ܐܝܩܪܐ ܐܝܬܠܢ ܩܐ ܕܐܢܝ ܗܝܪܢ̈ܐ ܕܝܠܗ ܗܘܝܐ ܩܐ ܣܝܥܬܐ ܕܥܘܕܪܢܐ ܘܗܪ ܗܕܟ ܩܐ ܦܝܫܐ ܝܠܗ ܩܐ ܡܠܦܢܘܬܐ ܒܠܫܢܐ ܕܝܡܐ ܓܘ ܐܬܪܐ، ܘܟܠܗ ܒܬܪܡܝܬܐ ܐܚܪ̈ܢܐ ܕܝܠܗ ܦܝܫܐ ܡܬܘܡܡܐ ܠܐܟܐ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܡܢ ܫܢܬܐ ܕ1991 ܘܗܠ ܐܕܝܘܡ. ܡܢ ܗܕܟ ܚܙܐ ܠܢ ܝܠܗ ܚܕ ܦܪܣܬ ܩܕ ܐܚܢܢ ܡܚܙܚ ܚܕ ܐܝܩܪܐ ܩܐ ܕܝܗܝ ܘܗܪ ܗܕܟ ܝܗܒܠ ܐܘܪܚܐ ܕܗܝܪܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܚܘܝܕܐ ܕܝܠܘܦ̈ܐ ܘܗܪ ܗܕܟ ܩܐ ܟܠܗ ܣܢܕܢ̈ܐ ܘܗܝܪܢ̈ܐ ܘܟܠܗ ܒܢܘܢ̈ܐ ܕܐܘܡܬܢ ܕܝܠܗ ܠܐܟܐ. ܗܠܒܬ ܢܪܣܝ ܕܝܘܝܕ ܐܕܝܐ ܠܐ ܝܠܗ ܐܘܢ ܪܫܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ، ܝܠܗ ܡܝܩܪܐ ܐܫܘܪ ܝܘܣܦ. ܐܦ ܐܘܢ ܝܗܒܐ ܫܠܡܐ ܩܐ ܕܝܘܟܘܢ ܘܐܝܬ ܠܗ ܗܝܒܝ ܩܕ ܐܦ ܐܘܢ ܗܘܐ ܠܐܟܐ ܐܘ ܪܒܐ ܡܚܒ ܠܗ ܦܥܠܬܐ ܓܘ ܕܐܩܠܐ. ܗܪ ܗܕܟ ܓܪܓ ܚܕܐ ܓܗܐ ܐܚܪܬܐ ܡܕܟܪܚ ܩܕ أنه ܓܪܐ ܕܚܘܝܕܐ ܕܝܠܘܦ̈ܐ ܡܢ ܫܘܬܐܣ̈ܐ ܕܝܢ ܐܘܡܬܢܝ̈ܐ ܠܐܟܐ ܓܘ ܐܬܪܐ، ܝܗܘܐ ܚܕ ܓܪܐ ܪܒܐ ܓܢܒܪܐ ܓܘ ܝܗܒܠܬܐ ܕܗܝܒܝ ܩܐ ܒܢܘܢ̈ܐ ܕܐܘܡܬܢ، ܦܪܝܫܐܝܬ ܓܘ ܕܐܚܘܠܬ̈ܐ ܠܐ ܒܣܝܡ̈ܐ، ܥܡ ܫܘܬܐܣ̈ܐ ܐܢܫܝ̈ܐ ܐܚܪ̈ܢܐ ܕܝܠܗ ܦܠܝܚܐ ܠܐܪܥܐ ܕܐܒܗ̈ܬܢ ܡܢ ܒܬܪ 2003 ܦܪܝܫܐܝܬ ܘܗܠ ܐܕܝܘܡ ܝܘܡܐ. ܘܒܬܪ ܢܦܠܬܐ ܕܒܢܝܬܐ ܕܝܢ ܒܐܝܕܐ ܕܐܪܗܒܝ̈ܐ ܕܕܥܫ، ܐܝܬ ܗܘܐ ܠܗ ܚܕܐ ܓܗܐ ܐܚܪܬܐ ܓܪܐ ܘܣܢܕܬܐ ܡܢ ܫܘܬܐܣ̈ܐ ܐܚܪ̈ܢܐ، ܡܢܝܗܝ ܣܝܥܬ ܥܘܕܪܢܐ ܕܐܡܪܝܟܐ ܘܣܝܥܬ ܥܘܕܪܢܐ ܕܥܝܪܩ ܘܫܘܦܢ̈ܐ ܐܚܪ̈ܢܐ، ܩܕ ܚܕܐ ܓܗܐ ܐܚܪܬܐ ܝܗܒܠܬܐ ܕܗܝܒܝ ܩܐ ܒܢܘܢ̈ܐ ܕܐܘܡܬܢ ܕܕܥܪܝ ܠܦܢܝܬܐ ܕܝܗܝ ܘܐܪܥܬܐ ܕܝܗܝ. ܡܢ ܗܕܟ ܐܚܢܢ ܐܡܝܢܝ̈ܐ ܗܘܚ ܩܕ ܗܡܫܐ ܣܢܕܚ ܩܐ ܚܘܝܕܐ ܕܝܠܘܦ̈ܐ ܘܩܐ ܟܠܗ ܬܪܡܝܬܐ ܕܝܠܗ ܢܝܫܐ ܕܝܗܝ ܚܡܝܬܐ ܥܩܪܐ ܘܫܪܫܐ ܕܝܢ ܠܐܪܥܐ ܕܐܒܗ̈ܬܢ، ܦܪܝܫܐܝܬ ܓܘ ܕܫܬܐ ܕܢܝܢܘܐ ܘܦܢܝܬܐ ܕܝܢ ܓܘ ܢܘܗܕܪܐ ܘܕܗܘܟ ܠܐ ܡܢܫܚ ܠܗ، ܘܟܠܗ ܫܘܦܢ̈ܐ ܕܝܠܗ ܚܕ ܐܣܝܪܐ ܒܚܕܕܐ ܒܚܕ ܫܠܫܠܬܐ، ܘܗܡܫܐ ܐܝܬܢ ܗܝܒܝ ܩܕ ܐܢܐ ܫܪܫܐ ܕܝܢ ܦܝܫܝ ܐܣܝܪ̈ܐ ܒܐܪܥܐ ܕܐܒܗ̈ܬܢ، ܗܠܒܬ ܒܚܘܦܛܐ ܕܝܘܟ ܘܟܠܘܟܘܢ ܘܚܘܦܛܐ ܕܒܢܘܢ̈ܐ ܕܐܘܡܬܢ ܒܪܝܐ ܘܓܘܝܐ ܕܐܬܪܐ، ܟܠܗ ܒܚܕܕܐ ܒܚܕ ܚܝܠܐ، ܩܕ ܗܪ ܡܡܛܚ ܒܪܩܠܐ ܕܝܢ ܩܐ ܟܠܗ ܦܢܝܬܐ ܕܕܘܢܝܐ. ܐܚܢܢ ܝܘܚ ܚܕܐ ܐܘܡܬܐ ܫܪܫܝܬܐ ܓܘ ܕܐܗܐ ܐܪܥܐ، ܘܓܪܓ ܥܩܪܐ ܕܝܢ ܦܐܫ ܢܛܝܪܐ ܓܘ ܕܫܬܐ ܕܢܝܢܘܐ، ܓܘ ܢܘܗܕܪܐ ܘܫܘܦܢ̈ܐ ܐܚܪ̈ܢܐ ܕܝܠܗ ܗܘܝܐ ܒܢܘܢ̈ܐ ܕܐܘܡܬܢ ܚܝܢ̈ܐ ܐܠܦ̈ܐ ܕܫܢ̈ܐ. ܘܙܕܩܢ ܓܪܓ ܦܝܫܝ ܫܘܪܪܐ، ܘܐܚܬܘܢ ܝܬܘܢ ܕܥܬܝܕ ܕܐܗܐ ܐܘܡܬܐ، ܓܪܓ ܦܠܚܝܬܘܢ ܘܚܦܛܝܬܘܢ ܩܕ ܐܢܐ ܙܕܩ̈ܐ ܦܝܫܝ ܢܛܝܪ̈ܐ، ܡܛܠܒ̈ܐ ܕܝܢ ܦܝܫܝ ܬܘܡܡܐ، ܦܪܝܫܐܝܬ ܓܘ ܚܪܪܬܐ ܘܡܕܥܪܬܐ ܕܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ ܩܐ ܦܢܝܬܐ ܕܝܗܝ. ܐܘܦܢ ܗܕܝܐ ܚܕܟܡܐ ܡܢܝܗܝ ܗܠܒܬ ܕܝܪܐ ܝܠܗ، ܐܝܢܐ ܐܝܬܢ ܗܝܒܝ ܩܕ ܟܠܗ ܕܥܪܝ ܠܕܫܬܐ ܕܢܝܢܘܐ، ܩܕ ܗܘܐ ܚܕ ܗܘܦܪܟܝܐ ܫܘܪܪܐ ܓܘ ܕܫܬܐ ܕܢܝܢܘܐ، ܩܐ ܒܢܘܢ̈ܐ ܕܐܘܡܬܢ، ܩܐ ܚܝܢ̈ܐ ܐܚܪ̈ܢܐ ܕܕܫܬܐ ܕܢܝܢܘܐ، ܘܗܪ ܗܕܟ ܦܝܫܝ ܚܝܠܘ̈ܬܐ ܕܝܢ ܬܡܐ ܐܢܝ ܓܘ ܟܠܗ ܦܢܝܬܐ ܕܕܫܬܐ ܕܢܝܢܘܐ ܢܛܪܝ ܠܫܝܢܐ ܘܫܠܡܐ، ܘܗܪ ܗܕܟ ܡܥܡܪܬܐ ܕܦܢܝܬܐ ܕܝܠܗ ܦܝܫܐ ܕܠܐ ܡܥܡܘܪܐ ܬܡܡܐ ܒܚܝܠܐ ܕܐܠܗܐ ܘܒܚܝܠܐ ܕܟܠܗ ܗܝܪܢܐ ܘܣܢܕܢܐ ܕܒܢܘܢ̈ܐ ܕܐܘܡܬܢ. ܠܐ ܒܥܝܢ ܡܪܝܚܢ ܐܠܘܟܘܢ، ܐܝܬܢ ܩܘܒܠܛܝܒܘܬܐ ܡܢ ܫܪܟܬܘܟܘܢ ܟܠܘܟܘܢ، ܘܪܒܐ ܒܫܡܚ ܩܕ إنه ܐܕܝܘܡ ܚܕ ܡܢ ܐܢܫ̈ܐ ܣܢܕܢ̈ܐ ܘܒܝܢ̈ܐ ܕܛܥܠܬܐ ܕܓܘܬܐ ܡܢ ܒܢܘܢ̈ܐ ܕܢܘܗܕܪܐ، ܡܢ ܒܢܘܢ̈ܐ ܕܒܪܘܪ، ܡܬܐ ܕܕܘܪܐ، ܡܢܚܐ ܫܡܫܐ ܙܝܬ ܠܐ ܝܠܗ ܡܢܢ ܐܕܝܘܡ، ܐܝܬܢ ܒܘܝܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ، ܩܐ ܦܪܝܫܐܝܬ ܩܐ ܒܝܬܘܬܐ ܕܝܗ، ܐܢܝ ܕܝܠܗ ܚܕܟܡܐ ܡܢܝܗܝ ܗܕܝܐ ܒܢܘܢ̈ܐ ܕܝܗ ܛܠܢܐ ܠܐܟܐ، ܪܒܐ ܒܫܡܚ ܩܕ ܐܕܝܘܡ ܠܐ ܝܠܗ ܠܐܟܐ ܫܪܘܟܐ ܡܢܢ، ܐܝܬ ܗܘܐ ܠܢ ܗܝܒܝ ܗܡܫܐ ܒܚܙܚ ܗܘܐ ܠܗ، ܣܒܒ ܗܘܐ ܚܕ ܡܢ ܐܢܫ̈ܐ ܡܚܒܢ̈ܐ ܕܐܗܐ ܛܘܠܬܐ، ܐܝܬ ܗܘܐ ܠܗ ܓܪܐ ܩܐ ܚܡܝܬܐ ܕܐܢܐ ܛܘܠܝܬ̈ܐ، ܐܘܦ ܓܘ ܒܪܘܪ ܓܘ ܦܢܝܬ̈ܐ ܐܚܪ̈ܢܐ، ܐܝܬܢ ܪܒܐ ܡܛܠܒܐ ܩܕ ܗܡܫܐ ܒܫܢ̈ܐ ܐܚܪ̈ܢܐ ܒܬܟܪܚ ܠܗ، ܒܥܒܕܘܝܬ̈ܐ ܐܚܪ̈ܢܐ ܒܠܟܐ ܡܕܡܝܢ̈ܐ ܠܕܝܗ. ܒܣܝܡܐ ܪܒܐ، ܩܘܒܠܛܝܒܘܬܐ ܚܕܐ ܓܗܐ ܐܚܪܬܐ ܡܢ ܟܠܘܟܘܢ، ܟܠܘܟܘܢ ܕܝܬܘܢ ܗܙܪ ܠܐܟܐ، ܘܐܝܬܢ ܗܝܒܝ ܩܕ ܟܠ ܗܘܐ ܩܪܡܢܐ ܒܗܘܐ ܡܢܕܝܢܐ ܘܦܪܣܬ ܝܠܗ ܩܕ ܟܠܗ ܝܠܗ ܩܪܡܢܐ ܟܠ ܕܝ ܫܘܪܟܐ ܕܝܗ ܙܥܘܪܘܬܐ. ܒܣܝܡܐ ܪܒܐ. ܐܬܝ ܒܣܝܡܐ ܪܒܐ ܠܐܢܐ ܡܡܠܠܐ. ܘܗܕܝܐ ܒܗܘܚ ܥܡ ܡܡܠܠܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܒܬ ܡܩܪܒܐ ܠܗ ܩܠܐ ܠܘܝܬܐ ܐܝܠܝܢ ܓܝܘܪܓܝܣ، ܢܛܪ ܐܪܙܐ ܕܚܘܝܕܐ، ܫܒܘܩ ܦܩܕܐ ܥܡܢ ܠܐܟܐ. ܫܠܡܐ ܠܘܟܘܢ. ܥܐܕܐ ܕܩܝܡܬܐ ܗܘܐ ܒܪܝܟܐ ܠܟܠܘܟܘܢ. ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ 6768 ܗܘܝܐ ܒܪܝܟܬܐ. ܪܒܝ ܐܫܘܪ ܗܠܒܬ ܠܐ ܫܒܩ ܠܗ ܟܘ ܡܢܕܝ ܕܗܡܙܡܢ، ܟܠܗ ܩܡ ܐܡܪ. ܐܝܟ ܕܝܕܥܝܬܘܢ، ܐܝܟ ܟܠ ܫܢܬܐ ܕܝܠܗ ܡܘܪܝܙܬܐ، ܚܕ ܡܢ ܚܘܦܛ̈ܐ ܕܚܘܝܕܐ ܝܠܗ ܡܬܓܒܪܬܐ ܕܐܘܐ ܚܘܦܛܐ ܡܩܘܠܬܐ ܕܢܪܣܝ ܕܝܘܝܕ ܕ11 ܝܠܗ، ܐܝܐ ܬܫܥܝܬܐ ܕ11 ܕܝ ܡܩܪܘܒܐ ܠܗ ܚܘܝܕܐ ܕܝܠܘܦ̈ܐ، ܒܣܢܕܬܐ ܕܣܝܥܬܐ ܕܥܘܕܪܢܐ ܐܢܝ ܕܝܠܗ ܗܡܫܐ ܣܢܕܢ̈ܐ ܩܐܠܢ ܩܐ ܡܓܘܫܬܐ ܕܦܘܠܚܢܢ، ܩܐ ܡܗܝܪܬܐ ܕܥܠܝܡ̈ܐ ܓܘ ܦܘܠܚܢܝܗܝ. ܘܗܪ ܗܕܟ ܒܗܝ ܥܕܢܐ ܠܐ ܒܥܝܢ ܡܢܫܢ ܩܕ ܐܕܝܘܡ ܝܘܡܐ ܝܠܗ ܥܠܬܐ ܕܡܦܫܡܬܐ ܩܕ ܝܠܗ ܘܠܝܬܐ ܐܠܢ ܩܡ ܡܟܠܚ ܗܘܐ ܠܗ ܚܘܬܡܝܐ ܕبطولة ܕܢܪܣܝ ܕܝܘܝܕ ܥܠ ܡܘܕ ܡܢܝܚܬܐ ܕܫܡܫܐ ܙܝܥܐ، ܐܠܗܐ ܡܢܝܚ ܠܗ ܘܗܘܐ ܕܘܟܐ ܕܝܗ ܓܘ ܢܘܗܪܐ ܘܦܘܪܕܣܐ. ܒܕ ܐܡܪܢ ܐܚܢܝ ܚܣܝܪܚ ܚܕ ܐܢܫܐ، ܕܘܟܐ ܕܝܗ ܝܗܘܐ ܚܕ ܡܢܕܝ ܠܐ ܙܥܘܪܐ ܩܐܠܢ ܩܐ ܚܘܝܕܐ، ܣܒܒ ܝܗܘܐ ܚܕ ܡܢ ܕܐܢܝ ܕܝܠܗ ܢܩܝܪܐ ܟܬܒܬܐ ܕܫܡܐ ܕܚܘܝܕܐ ܓܘ ܫܬܐܣܬܐ ܕܝܗ، logo، ܐܘܐ ܐܝܩܪܐ ܓܘܪܐ ܝܠܗ ܩܐܠܢ. ܒܣ ܒܐܡܪܚ ܒܗܪ ܒܥܕܢܐ، ܫܡܫܐ ܐܠܗܐ ܡܢܝܚ ܠܘܟ، ܒܣ ܫܒܝܩܐ ܡܫܘܒܚ ܬܪܝ ܓܢܒܪ̈ܐ ܐܢܝ ܕܝܠܗ ܕܢܚܐ ܘܣܒܐ، أكيد ܝܠܗ ܗܙܪ ܗܡܫܐ ܩܐ ܣܢܕܬܢܝ ܘܩܐ ܡܓܘܫܬܐ ܕܦܘܠܚܢܐ. ܐܘܐ ܡܢܕܝ ܩܕܡܝܐ. ܡܢܕܝ ܬܪܝ ܒܕ ܐܡܪܢ، ܐܓܪܬܐ ܬܪܝ ܕܚܡܠܢ ܐܒܐ، ܐܝܟ ܕܚܙܐ ܠܘܟܘܢ ܟܠܘܟܘܢ ܐܢܐ ܝܘܡܢ̈ܐ ܝܗܘܐ ܝܘܡܢ̈ܐ ܕܥܐܕܐ، ܝܘܡܢ̈ܐ ܕܐܟܝܬܘ، ܓܘ ܕܫܬܐ ܕܢܝܢܘܐ، ܐܢܐ ܙܘܝܚܐ ܕܒܪܐ ܠܗ، ܐܢ ܐܢܫ̈ܐ ܒܐܠܦ̈ܐ ܕܦܠܛ ܠܗ ܡܙܝܘܚܐ، ܗܪ ܗܕܟ ܩܡ ܟܡܠܝ ܠܗ ܐܘ ܙܘܝܚܐ ܗܢ ܓܘ ܢܘܗܕܪܐ ܒܝܘܡܐ ܕܐܟܝܬܘ 1 ܒܢܝܣܢ. ܝܠܗ ܐܓܪܬܐ ܩܐ ܟܠܗ ܕܘܢܝܐ ܝܘܚ ܦܝܫܢ̈ܐ، ܘܗܪ ܗܘܚ ܦܝܫܢ̈ܐ، ܘܒܚܝܠܐ ܕܐܠܗܐ ܗܘܝ ܡܢܬܝܢ̈ܐ ܟܠ ܥܠܝܡ̈ܐ ܕܝܢ، ܩܐ دائما ܠܐ ܗܘܝ ܡܬܚܡܢܬܐ ܗܢܐ ܠܒܕܪ، ܗܘܝ ܡܬܚܡܢܬܐ ܗܢܐ ܠܕܝܪܬܐ ܘܠܦܝܫܬܐ. ܘܐܘܐ ܝܠܗ ܚܕ ܘܠܝܬܐ ܐܠܢ ܐܚܢܝ ܟܐ ܚܘܝܕܐ ܝܠܘܦ̈ܐ ܩܕ ܦܠܚܚ ܐܒܕܝܗ. ܒܚܘܬܡܐ ܠܐ ܒܥܝܢ ܡܪܝܚܢ ܠܐܟܐ ܡܪܝ ܪܒܝ ܐܫܘܪ ܟܠ ܡܢܕܝ ܩܡ ܡܕܟܪܗ. ܒܣܡܐ ܓܢܘܟܘܢ ܘܟܠܘܟܘܢ ܚܣܢ ܝܬܘܢ ܩܪܒܢ̈ܐ ܘܚܝܝ ܓܢܘܟܘܢ ܘܒܣܝܡܐ ܪܒܐ. ܒܣܝܡܬܐ ܪܒܐ. ܐܕܝܐ ܐܠܐ ܙܐ ܡܛܠܒܚ ܡܢ ܐܪܚܢ ܡܝܘܩܪܐ ܦܩܠܝ ܠܐܟܐ ܫܩܠܝ ܫܠܡܐ ܡܢ ܛܠܢܐ، ܩܕ ܚܪܬܐ ܡܫܪܝ ܠܗ ܦܩܕܘܬܐ ܕܚܡܘ ܪܒܝ ܛܠܬܐ. ܦܥܠܝ ܠܐܟܐ، ܟܠܗ فعاليات ܠܐܟܐ، تمام. ܚܝܝ، ܒܣܝܡܐ ܪܒܐ. حكم. ܚܝܝ. ܚܕ ܟܦܐ ܐܚܪܢܐ. ܚܙܝܢ̈ܐ ܚܒܝ̈ܒܐ، ܗܕܝܐ ܒܗܘܝܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܐ ܐܫܘܪ ܙܟܪܝܐ ܪܫ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܩܕ ܝܗܒܠ ܠܢ ܚܕܟܡܐ ܡܢ ܛܥܢܝ̈ܬܐ ܘܡܢܗܪ̈ܝܬܐ ܒܘܬ ܕܐܗܐ ܓܙܝܪܘܬܐ. ܫܠܡܐ ܠܘܟ ܪܒܝ. ܪܒܐ ܒܫܝܢܐ، ܕܐܟܝ ܝܘܬ؟ ܡܨܬ ܝܗܒܬ ܠܢ ܚܕܟܡܐ ܡܢ ܛܥܢܝ̈ܬܐ ܘܡܢܗܪ̈ܝܬܐ، ܦܪܝܫܐܝܬ ܐܝ ܫܢܬܐ ܡܛܝ ܠܢ 11، ܐܢܐ 11 ܫܢ̈ܐ ܣܝܥܬܐ ܕܥܘܕܪܢܐ ܓܘܓܐ ܝܠܗ ܒܣܢܕܬܐ ܕܐܗܐ ܥܠܝܡ̈ܐ، ܕܐܗܐ ܓܙܝܪܘܬܐ، ܡܘ ܐܝܬ ܠܘܟ ܩܕ ܡܨܬ ܐܡܪܬ؟ ܐܝܐ ܝܠܗ ܗܠܒܬ ܚܕ ܡܢ ܬܪܡܝܬܐ ܕܗܡܫܐ ܣܝܥܬܐ ܕܥܘܕܪܢܐ ܐܝܬ ܠܗ ܚܘܦܛܐ ܩܡ ܗܝܪܬܐ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܐܬܘܪ̈ܝܐ ܘܗܪ ܗܕܟ ܟܠܗ ܕܐܡܪܚ ܓܘܓܝܬܐ ܘܬܪܡܝܬܐ ܕܡܪܚܛܝ ܠܗ ܥܠܝܡ̈ܐ ܕܝܢ، ܘܝܠܗ ܚܕ ܡܢ ܐܡܪܚ ܬܪܡܝܬܐ ܕܗܡܫܐ ܩܝܡܚ ܒܘܠܝܬܐ ܕܝܗ، ܒܘܓܒܘܬܐ ܕܣܢܕܬܐ ܕܝܗ. ܗܠܒܬ ܣܢܕܬܐ ܗܘܝܐ ܗܡܫܐ ܡܢ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ، ܩܕ ܝܠܗ ܐܦ ܐܝܢ ܚܕ ܝܕܥܚ إنه ܐܝܟ ܕܐܝܬܢ ܣܢܝܩܘܬܐ ܩܡ ܗܝܪܬܐ ܡܕܪܫܝܬܐ ܕܝܢ، ܗܪ ܗܕܟ ܣܢܝܩܘܝܬ̈ܐ ܐܚܪ̈ܢܐ ܕܝܠܗ ܡܢ ܬܪܡܝܬܐ ܦܪ̈ܝܫܐ ܦܪ̈ܝܫܐ ܕܚܘܝܕܐ ܕܝܠܘܦ̈ܐ ܘܗܪ ܗܕܟ ܕܒܢܘܢ̈ܐ ܕܥܡܢ ܣܢܝܩܘܝܬ̈ܐ ܕܝܗ، ܐܝܢܐ ܗܪ ܓܪܓ ܗܘܐ ܚܕ ܡܢ ܣܢܕܬܐ ܩܐ ܕܐܢܐ ܐܡܪܚ ܓܙܝܪܘܝܬ̈ܐ ܕܗܠܒܬ ܓܘ ܐܬܪܐ ܐܟܐ ܦܪܝܫܐܝܬ ܓܘ ܥܝܪܩ ܝܠܗ ܚܕ ܡܢ ܛܘܠܝܬ̈ܐ ܒܘܫ ܐܝܟ ܐܡܪܚ ܐܝܬ ܠܗ ܡܪܐ ܫܡܐ ܘܐܝܬ ܠܗ ܟܠܝܬܐ ܟܣ ܐܡܪܚ ܟܠܗ ܝܠܘܦ̈ܐ ܕܝܢ ܐܝܬ ܠܗ ܫܪܟܬܐ ܓܘܗ ܕܝܗ ܘܡܚܒܝ ܠܗ. ܡܢ ܗܕܟ ܐܝܬܢ ܚܕ ܓܘܓܬܐ ܗܡܫܐ ܩܕ ܟܡܐ ܕܡܨܚ ܗܝܪܚ ܘܣܢܕܚ ܐܠܗ ܕܝܗ، ܘܦܝܫܐ ܝܠܗ ܓܘܒܝܐ ܐܝܟ ܕܡܘܕܟܪ ܗܘܐ ܠܝ ܩܕܡ ܕܝܗ ܫܡܐ ܕܡܝܩܪܐ ܢܪܣܝ ܕܝܘܝܕ ܝܠܗ ܚܕ ܡܢ ܣܢܕܢ̈ܐ ܘܐܡܪܚ ܡܫܪܝܢ̈ܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ ܡܢ ܫܢܬܐ ܕ91. ܘܝܠܗ ܗܠܒܬ ܐܘܦ ܗܕܝܐ، ܐܘܦ ܐܢ ܕܝܠܗ ܗܕܝܐ ܠܐ ܝܠܗ ܗܘ ܡܕܒܪܢܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ، ܐܝܢܐ ܝܠܗ ܗܠ ܗܕܝܐ ܐܡܝܢܐ ܓܘ ܗܝܪܬܐ ܘܣܢܕܬܐ ܕܣܝܥܬܐ ܕܥܘܕܪܢܐ ܘܗܪ ܗܕܟ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܠܐܟܐ ܘܒܟܠܗ ܚܘܦܛܐ ܕܝܗ ܘܦܘܠܚܢܐ ܕܝܗ ܘܝܠܗ ܚܕ ܡܝܩܪܬܐ ܩܐ ܕܝܗ، ܩܐ ܫܡܐ ܕܝܗ، ܘܗܪ ܗܕܟ ܩܐ ܐܡܪܚ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܠܐܟܐ. ܪܒܝ، ܫܒܘܩ ܡܢ ܓܙܝܪܘܬܐ ܕܓܘܬܐ ܕܐܩܠܐ، ܡܘ ܣܢܕܝܬ̈ܐ ܐܚܪ̈ܢܐ ܐܝܬ ܠܘܟܘܢ ܩܐ ܥܠܝܡ̈ܐ؟ ܕܘܙܘܬܐ ܐܝܬܢ ܗܪ ܫܒܘܩ ܡܢ ܕܐܝܐ ܓܙܝܪܘܬܐ ܐܝܬܢ ܚܕ، ܐܝܬܢ ܫܪܟܚ ܒܗܝܪܬܐ ܕܚܕܟܡܐ ܡܢ ܓܙܝܪܘܝܬ̈ܐ ܐܚܪ̈ܢܐ، ܕܐܡܪܚ ܩܕ ܡܙܠܬܐ ܝܢ ܬܪܡܝܬ̈ܐ ܐܚܪ̈ܢܐ ܕܗܘܐ ܠܗ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܗܠܒܬ ܠܦܘܬ ܡܨܝܬ̈ܐ ܕܝܢ، ܐܢ ܝܠܗ ܓܘ ܡܕܝܢܬܐ ܕܢܘܗܕܪܐ ܝܢ ܫܘܦܢ̈ܐ ܐܚܪ̈ܢܐ ܓܘ ܦܢܝܬ̈ܐ ܕܥܩܪܐ، ܢܗܠܐ ܘܕܘܟܢ̈ܐ ܐܚܪ̈ܢܐ ܓܘ ܙܟܘ ܟܠ ܕܘܟܐ ܕܝܠܗ. ܐܝܬܢ ܗܝܒܝ ܩܕ إنه ܗܘܐ ܠܢ ܡܨܝܬ̈ܐ ܐܚܪ̈ܢܐ ܩܕ ܡܨܚ ܣܢܕܚ ܬܪܡܝܬ̈ܐ ܐܚܪ̈ܢܐ ܒܫܘܦܢ̈ܐ ܐܚܪ̈ܢܐ. ܗܠܒܬ ܢܝܫܐ ܕܝܢ ܐܝܟ ܕܡܘܕܟܪܝ ܝܠܗ ܩܕ ܚܡܚ ܩܐ ܠܝܗܠܐ ܘܡܛܠܢ̈ܐ ܕܝܢ ܡܚܙܚ ܩܐ ܣܢܕܬܐ ܩܐ ܕܝܗܝ ܩܕ ܡܨܝ ܡܚܙܝ ܚܘܒܝܗܝ ܩܐ ܚܕܕܐ ܘܗܪ ܗܕܟ ܩܕ ܗܘܐ ܡܐܟ ܐܡܪܚ ܚܕ تنافس ܝܢ ܒܝܠ ܚܕܕܐ ܩܕ ܡܒܪܝ ܚܕ ܬܝܡܐ ܒܘܫ ܚܝܠܢܐ ܩܐ ܕܐܡܪܚ ܛܘܠܝܬ̈ܐ ܦܪ̈ܝܫܐ ܡܢܝܗܝ ܗܠܒܬ ܓܘܬܐ ܕܐܩܠܐ. ܐܝܢܐ ܐܝܟ ܕܡܘܕܟܪܝ ܐܚܢܢ ܢܝܫܐ ܕܝܢ ܐܣܝܐ ܝܠܗ ܩܕ ܗܘܐ ܚܕܘܬܐ ܒܝܠ ܟܠܗ ܘܓܡܥܬܐ ܩܕ ܟܠܗ ܕܐܢܐ ܝܗܠܐ ܕܝܢ. ܪܒܝ، ܚܒܪܐ ܐܚܪܝܐ ܩܐ ܥܠܝܡ̈ܐ ܕܢܘܗܕܪܐ ܘܦܪܝܫܐܝܬ ܟܠܗ ܐܬܪܐ، ܡܘ ܐܝܬ ܠܘܟ؟ ܣܒܪܘܟ ܡܘܕܝ ܝܠܗ؟ ܐܝܬܢ ܣܒܪܐ ܩܕ ܐܝܐ ܗܡܫܐ ܗܘܝ ܩܘܪܒܐ ܠܚܕܕܐ ܘܗܡ ܡܢܝܢܐ ܕܐܢܐ ܫܪܟܢ̈ܐ ܘܕܐܢܐ ܬܪܡܝܬ̈ܐ ܒܗܘܝ ܒܘܫ ܙܘܕܐ ܓܘ ܫܢ̈ܐ ܕܐܬܝ، ܘܗܡܫܐ ܒܗܘܝ ܠܩܕܡܐ ܘܡܢܬܝܢ̈ܐ ܒܚܝܠܐ ܕܐܠܗܐ ܟܠܘܟܘܢ. ܐܚܬܘܢ ܒܣܝܡܐ ܪܒܐ، ܒܫܝܢܐ ܪܒܐ. ܚܙܝܢ̈ܐ ܚܒܝܒ̈ܐ، ܐܕܝܐ ܗܘܝܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܬܐ ܐܝܠܝܢ ܓܝܘܪܓܝܣ، ܢܛܪ ܪܙܐ ܕܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪܝܐ. ܫܠܡܐ ܥܠܟܝ. ܪܒܐ ܒܫܝܢܐ. ܡܨܬ ܝܗܒܬ ܠܢ ܚܕܟܡܐ ܡܘܕܥܢܝܬ̈ܐ ܒܘܬ ܕܐܗܐ ܓܙܝܪܘܬܐ، ܕܐܟܝ ܚܘܝܕܐ ܕܝܠܘܦ̈ܐ ܦܐܫ ܩܝܡܐ ܒܝܗ، ܘܫܢܬܢܐܝܬ ܕܐܟܝ ܦܠܚܝܬܘܢ ܐܠܗ ܕܝܗ؟ ܩܡܘ ܩܐ ܝܘܡܢ̈ܐ ܕܢܝܣܢ ܦܪܝܫܐܝܬ؟ ܐܝܐ ܡܛܘܠܬܐ ܝܠܗ ܩܕܡ 11 ܫܢ̈ܐ، ܝܠܗ ܗܡܫܐ ܦܠܝܚܐ ܒܗ. ܐܪܒܥ ܫܢ̈ܐ ܩܕܡܝ̈ܐ ܝܗܘܐ ܣܥܬܐ ܕܥܘܕܪܢܐ، ܐܝܐ ܡܛܘܠܬܐ ܝܠܗ ܣܥܬܐ ܕܥܘܕܪܢܐ، ܐܢܝ ܝܠܗ مؤسس ܠܗ ܦܠܝܚܐ ܒܗ. ܐܪܒܥ ܫܢ̈ܐ ܩܕܡܝ̈ܐ ܐܢܝ ܝܠܗ ܦܠܝܚܐ ܒܗ. ܒܬܪ ܗܕܟ ܚܙܐ ܠܗ ܒܓܢܗ بأنه ܐܘܐ ܦܘܠܚܢܐ ܝܠܗ ܦܘܠܚܢܐ ܕܝܠܘܦ̈ܐ ܘܥܠܝܡ̈ܐ. ܩܡ ܝܗܒܝ ܠܗ ܦܘܠܚܢܐ ܕܝܗ ܬܐ ܚܘܝܕܐ ܕܝܠܘܦ̈ܐ ܩܕ ܦܝܫܐ ܡܘܪܝܙܬܐ ܒܐܘܪܚܐ ܕܚܘܝܕܐ ܕܝܠܘܦ̈ܐ. ܐܢܐ 11 ܫܢ̈ܐ ܐܚܢܝ ܡܓܘܓܚ ܠܗ ܐܘܐ ܡܛܘܠܬܐ ܒܣܢܕܬܐ ܕܣܥܬܐ ܕܥܘܕܪܢܐ ܘܦܘܠܚܢܐ ܕܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪܝܐ. ܡܨܚ ܐܡܪܚ ܚܘܝܕܐ ܕܝܠܘܦ̈ܐ ܒܝܗܒܠ ܩܘܠܐ ܫܢܬܢܐܝܬ ܥܒܕ ܠܗ ܐܗܐ ܓܙܝܪܘܬܐ؟ أكيد ܒܝܗܒܚ ܩܘܠܐ. ܐܢ 11 ܫܢ̈ܐ ܐܚܢܝ ܦܠܝܚܐ ܠܗ، ܐܝܬܠܝ ܒܐܘܪܘܬܐ ܬܐ ܡܟܡܠܚ ܠܗ ܗܠ دقيقة ܐܚܪܝܐ. ܟܡܐ ܕܗܘܐ ܠܢ ܣܢܕܢ̈ܐ ܐܝܟ ܣܥܬܐ ܕܥܘܕܪܢܐ، أكيد ܐܚܢܝ ܡܓܘܓܚ ܠܗ. ܐܝ ܫܢܬܐ ܡܢܝܢܐ ܒܨܘܪܐ ܝܗܘܐ، ܡܘ ܝܗܘܐ ܣܒܒܐ؟ ܝܥܢܝ ܕفرق ܝܗܠܐ ܘܡܛܠܢ̈ܐ ܠܘܥܝ، ܩܡܘ ܡܢܝܢܐ ܒܨܘܪܐ، ܡܘ ܝܠܗ ܣܒܒܐ؟ ܒܠܟܘܢ ܐܢܐ ܒܕ ܐܡܪܢ ܝܠܗ ܐܗܘܠܬܐ ܕܝܢ ܕܚܝܠ ܠܗ. ܐܘܐ ܝܠܗ ܗܘ ܣܒܒ ܓܘܪܐ، ܟܠ ܬܚܡܢܬܐ ܐܢܐ ܝܬܚܪܢ ܡܢ زمان ܒܠܟܘܢ ܚܕ ܥܕܢܐ ܕܝܗ ܝܘܢ ܗܘܐ ܡܫܬܐܠܢܬܐ ܕܦܥܘܬ ܢܘܗܕܪܐ، ܓܗܝܬܐ ܡܛܝܐ ܝܠܗ 46 فرق، 50 فرق، ܡܛܠܝ ܗܘܘ ܓܘ ܢܪܣܝ ܕܝܘܝܕ، ܐܝܓܗ ܕܡܥܪܩܠܚ ܗܘܐ ܐܢܝ ܗܘܝ ܗܘܘ ܡܛܠܒ̈ܐ ܕܝܗܝ ܐܝܡܢ ܒܗܘܝܐ ܐܝܐ ܡܛܘܠܬܐ. ܐܕܝܘܡ ܐܢܐ ܚܕ ܡܢ ܕܐܢ ܐܢܫ̈ܐ ܗܘܠܝ ܒܫܡܐ ܐܝܓܗ ܕܚܙܐ ܠܝ ܐܘܐ ܡܢܝܢܐ، ܘܣܒܒ ܝܠܗ ܐܢܐ ܐܗܘܠܬܐ ܫܒܘܩ ܠܗ ܝܠ̈ܐ ܕܝܢ ܟܠܗܝ ܬܚܡܢܬܗܝ ܪܩܐ ܘܦܠܛܐ، ܘܪܒܐ ܝܘܢ ܒܫܡܐ ܒܗܘ ܡܢܕܝ. ܡܝܩܪܬܐ ܐܝܠܝܢ، ܐܓܪܬܟܝ ܝܢ ܚܒܪܐ ܐܚܪܝܐ ܩܐ ܥܠܝܡ̈ܐ ܕܝܠܗ ܓܘ ܡܕܝܢܬܐ ܕܢܘܗܕܪܐ ܦܪܝܫܐܝܬ ܚܝܐ ܘܓܘ ܐܬܪܐ ܟܠܗ. ܐܓܪܬܝ ܠܐ ܝܠܗ ܬܐ ܥܠܝܡ̈ܐ، ܐܓܪܬܝ ܝܠܗ ܬܐ ܫܘܬܐܣ̈ܐ، ܩܐ منظمات، ܩܐ ܓܒܢ̈ܐ، ܩܐ ܟܠܗ. ܐܝܟ ܟܠܝܗܝ ܕܝܕܥܝ ܝܠܗ ܚܘܝܕܐ ܕܝܠܘܦ̈ܐ ܝܠܗ ܚܕ ܫܘܬܐܣܐ ܦܠܚ تطوعي، volunteer ܝܠܗ. ܘܐܚܢܝ ܡܢ ܟܠ ܓܗܐ، ܟܠ ܚܘܦܛܐ، ܟܠ ܚܕ ܦܘܠܚܢܐ ܕܦܠܚܚ ܠܗ، ܝܗܘܚ ܣܢܝܩܐ ܠܚܕ ܕܣܢܕ ܠܢ. ܘܐܚܢܝ ܪܒܐ ܓܗ̈ܐ ܗܘܠܝ ܒܫܡܐ ܩܕ ܐܡܪܢ، ܪܒܐ ܕܘܟܢ̈ܐ ܡܬܘܡ ܠܗ ܗܘ ܬܪܥܐ. ܣܒܒ ܡܘܕܝ ܝܠܗ؟ ܝܠܗ ܒܐܡܪܐ ܐܚܬܘܢ ܝܬܘܢ تابع فلان. ܝܠܗ ܒܘܩܪܝ ܠܐܟܐ ܩܐ ܟܠܗ. ܐܝܓܗ ܕܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܥܒܕܐ ܝܠܗ ܚܕ ܦܘܠܚܢܐ، ܒܐܡܪܐ ܝܠܗ ܐܘܐ ܟܠܕܢܝܐ ܝܠܗ، ܐܘܐ ܐܬܘܪܢܝܐ ܝܠܗ، ܐܘܐ ܣܘܪܝܢܝܐ ܝܠܗ، ܐܘܐ ܐܪܡܢܝܐ ܝܠܗ؟ ܒܐܡܪܐ ܝܠܗ ܐܘܐ فلان حزب ܝܠܗ، ܐܘܐ فلان منظمة ܝܠܗ؟ ܠܐ. دائما ܬܚܡܢܬܐ ܕܐܢܐ ܥܠܝܡ̈ܐ ܘܝܠܘܦ̈ܐ ܝܠܗ ܒܘܫ ܓܘܪܬܐ ܡܢ ܕܐܢܐ ܡܢܕܝܢ̈ܐ ܕܚܫܡܐ ܝܠܗ ܡܢ ܒܘܫ ܓܘܪܐ ܡܢܢ، ܪܒܐ ܝܘܢ ܒܫܡܐ ܩܕ ܐܡܪܢ، ܝܠܗ ܬܚܡܢܬܢ ܒܘܫ ܓܘܪܬܐ ܡܢܗܝ، ܘܒܕ ܐܡܪܢ ܩܐܠܗܝ، ܐܢ ܠܐ ܗܘܝ ܙܚܡܬ ܡܢܘܟܘܢ، ܐܠܘܟܘܢ، ܩܕ ܡܒܕܠܘܢ ܝܠܗ ܐܢܐ ܡܬܚܡܢܝܬ̈ܐ، ܣܢܘܕܘܢ ܐܢܐ ܥܠܝܡ̈ܐ، ܩܕ ܗܘܝ دائما ܢܝܫܗܝ ܦܝܫܬܐ، ܢܝܫܗܝ ܐܢܐ ܐܗܘܠܬܐ ܕܥܒܪܢ ܐܠܗ ܕܟܠܗ ܫܒܘܩ ܠܢ ܡܢ ܩܛܠܬܐ ܘܪܩܬܐ ܘܡܢܕܝ، ܠܐ ܗܘܝ ܡܬܚܡܢܝܬܗܝ ܡܢܕܝ ܚܪܒܐ، ܗܘܝ ܡܬܚܡܢܝܬܗܝ ܐܕܝܘܡ ܐܬܝ ܣܢܕܬܐ ܕܚܘܝܕܐ ܕܝܠܘܦ̈ܐ ܬܡܠ ܚܕ ܚܢܐ ܘܒܘܡܐ ܚܢܐ ܚܕ ܚܢܐ، ܐܢܐ ܒܫܒܩܝ ܠܗ ܐܢܐ ܝܠ̈ܐ ܐܣܝܪ̈ܐ ܒܥܦܪܗܝ ܘܡܬܚܡܢܬܗܝ ܠܐ ܗܘܝܐ ܠܒܕܪ. ܐܝܐ ܝܠܗ ܐܓܪܬܝ ܘܐܝܐ ܒܕ ܐܡܪܢ، ܘܒܕ ܐܡܪܢ ܒܚܝܠܐ ܕܐܠܗܐ ܚܘܝܕܐ ܗܡܫܐ ܗܘܐ ܡܢܬܝܢܐ ܘܗܘܐ ܠܩܕܡܐ بوجود ܕܐܢܐ ܥܠܝܡ̈ܐ ܘܕܐܢܐ ܕܝܠܗ ܗܕܡ̈ܐ ܓܘ ܚܘܝܕܐ ܕܝܠܘܦ̈ܐ. ܘܗܪ ܗܕܟ ܠܐ ܒܥܝܢ ܡܢܫܝܢ ܐܓܪܬܐ ܕܒܕܝܩܘܬܐ ܕܚܡܘܪܒܝ، ܐܝ ܕܝܠܗ دائما ܦܝܫܬܐ ܡܣܘܩܠܬܐ ܠܗ ܟܠ ܚܕ ܡܙܠܬܐ، ܟܠ ܚܕ ܦܘܠܚܢܐ ܒܕ ܕܗܘ ܡܢܕܝ ܕܝܠܗ ܦܠܚܐ ܠܗ. ܘܗܘܝܐ ܒܣܡܬܐ ܪܒܐ AMB ܠܕܐܢܐ ܬܦܩܝܬ̈ܐ ܘܚܘܪܙܐ ܕܥܘܕܪܢܐ ܠܣܢܕܬܗܝ ܗܡܫܐ ܘܦܘܠܚܢܗܝ ܩܐܠܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܘܦ ܐܢܬ ܗܘܝܬ ܒܣܝܡܬܐ ܪܒܐ. ܒܣܝܡܐ ܪܒܐ. ܐܝܬܠܘܟܘܢ ܕܫܢܐ ܝܢ ܙܘܙܢܝܐ، هدية مادية، ܩܐ ܦܩܕܘܬܐ ܕܚܡܘܪܒܝ، 250,000 ܕܝܢܪ̈ܐ، ܘܗܪ ܗܕܟ 250,000 ܕܝܢܪ̈ܐ ܩܐ ܩܪܡܢܐ ܩܕܡܝܐ، فائز الأول، و200,000 ܩܐ ܩܪܡܢܐ ܬܪܝܢܐ. ܐܝ ܕܫܢܐ ܝܠܗ ܓܒܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܐ ܠܐܟܐ ܓܘ ܐܬܪܐ. ܗܘܝ ܒܣܝܡ̈ܐ ܪܒܐ ܣܝܥܬܐ ܕܥܘܕܪܢܐ ܩܐ ܕܐܗܐ ܕܫܢܐ ܘܩܐ ܕܐܗܐ ܣܢܕܬܐ، ܚܝܐ ܓܢܘܟܘܢ. ܬܘܕܝ، ܚܕ ܨܦܝ ܣܝܥܬܐ ܕܥܘܕܪܢܐ. ܚܝܐ ܓܢܗ، ܬܪܘܝܗܝ ܫܘܪܟ ܠܗ ܥܡܢ ܐܕܝܘܡ ܓܘ ܕܐܗܐ ܚܙܝܪܘܬܐ. ܗܠܒܬ ܬܪܘܝܟܘܢ ܥܡܢ ܝܬܘܢ ܩܪܡܢ̈ܐ. ܚܝܐ ܓܢܗ فريق ܠܝܒܘ، ܛܘܠܘܟܘܢ ܪܒܐ ܨܦܝܝ. ܘܗܕܝܐ ܒܫܪܚ ܦܠܛܬܐ ܕܕܫܢ̈ܐ ܩܐ ܬܪܘܝܗܝ. ܡܢܕܝ ܩܕܡܝܐ ܒܫܪܚ ܡܢ حكم ܕبطولة، ܫܘܚܠܦܢܐ ܕܠܐܟܐ ܥܡܢ، ܡܝܩܪܐ ܐܘܕܝܫܘ ܕܐܘܕ، ܕܒܪܢܐ ܕܡܟܬܒܐ ܕܐܣܝܪܘ، ܩܕ ܡܩܪܒ ܕܫܢܐ ܩܐ حكم ܕبطولة ܕܝܢ، ܚܓܝ ܨܒܪ. ܗܘܝ ܒܣܝܡܐ ܪܒܐ. ܗܕܝܐ ܚܕ ܓܒܐ ܚܝܠܢܐ ܩܐ هداف البطولة، ܡܢܕܝ ܩܕܡܝܐ ܚܘܫ ܦܩܕ ܥܡܢ ܣܒܪܘ ܢܝܣܢ، ܡܝܩܪܐ ܣܒܪܘ ܢܝܣܢ، ܗܕܡܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܩܕ ܝܗܒܠ ܕܫܢܐ ܩܐ هداف ܕبطولة ܕܝܢ. ܚܕ ܓܒܐ ܚܝܠܢܐ ܩܐ ܐܢܕܪܝܣ ܒܣܡ. ܗܘܝ ܒܣܝܡܐ ܪܒܐ ܡܝܩܪܐ ܣܒܪܘ. ܫܒܘܩ ܦܩܕ ܥܡܢ ܡܝܩܪܐ ܢܓܝ ܕܐܘܕ، ܚܠܦ ܡܫܬܐܠܢܐ ܕܦܐܘܐ ܕܢܘܗܕܪܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܡܩܪܒ ܕܫܢܐ ܩܐ أفضل لاعب ܟܣܠܢ ܓܘ ܐܗܐ ܓܙܝܪܘܬܐ، ܕܢܚܐ ܙܝܥܐ. ܚܝܐ ܓܢܗ. ܒܣܝܡܐ ܪܒܐ. ܫܒܘܩ ܦܩܕ ܥܡܢ ܡܝܩܪܐ ܥܡܢܘܐܝܠ ܚܘܫܒܐ، ܕܒܪܢܐ ܕܝܘܠܦܢܐ ܣܘܪܝܝܐ، ܡܩܪܒ ܕܫܢܐ ܩܐ أفضل حارس ܡܢܢ ܓܘ بطولة، ܡܐܝܟܠ ܘܠܝܕ. ܗܘܝ ܒܣܝܡܐ ܪܒܐ. ܫܒܘܩ ܦܩܕ ܥܡܢ ܡܝܩܪܐ ܡܪܩܘܣ ܐܪܡܝܐ، ܡܫܬܐܠܢܐ ܕܦܐܘܐ ܣܢܚܪܝܒ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܦܠܝܬܐ ܕميداليات ܩܪܡܢܐ ܬܪܝܢܐ، فريق ܕܙܗܪܝܪܐ ܕܒܪܘܪ. ܚܝܐ ܓܢܘܟܘܢ، ܗܘܐ ܒܣܝܡܐ ܪܒܐ ܡܝܩܪܐ ܡܪܩܘܣ ܐܪܡܝܐ. ܐܝܬܠܢ ܫܘܚܠܦܐ ܕܥܡܢ، ܡܝܩܪܐ ܐܠܢ ܬܒܣܝܡܐ، ܚܠܦ ܢܛܪ ܪܙܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܩܕ ܡܩܪܒ ܡܕܠܝܬ ܕܩܪܡܢܐ ܩܕܡܝܐ ܥܡܢ، فريق ܕܠܝܒܘ. ܚܝܐ ܓܢܘܟܘܢ، ܗܘܐ ܒܣܝܡܐ ܪܒܐ ܡܝܩܪܐ ܐܠܢ ܬܒܣܝܡܐ. ܗܕܝܐ ܫܘܚܠܦܐ ܕܥܡܢ، ܡܝܩܪܬܐ ܐܝܠܝܢ ܓܝܘܪܓܝܣ، ܢܛܪ ܪܙܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ، ܡܩܪܘܒܐ ܩܐ فريق ܕܝܢ ܙܗܪܝܪܐ ܕܒܪܘܪ، كأس الثاني. ܚܝܐ ܓܢܘܟܘܢ. ܗܕܝܐ ܡܢܕܝ ܐܚܪܝܐ، ܐܝܬܠܢ ܫܘܚܠܦܐ ܕܥܡܢ، ܡܝܩܪܐ ܐܫܘܪ ܣܪܓܘܢ ܙܟܪܝܐ، ܪܫܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܬܐ، ܘܚܕ ܟܦܐ ܚܝܠܢܐ، ܚܕ ܟܦܐ ܚܝܠܢܐ ܩܐ ܩܪܡܢ̈ܐ ܥܡܢ، فريق ܕܠܝܒܘ، ܫܒܘܩ ܡܩܪܘܒ ܠܢ كأس ܩܕܡܝܐ ܩܐܠܝܗܝ. ܗܘܝܬܘܢ ܒܣܝܡ̈ܐ ܪܒܐ، ܝܠܐ ܚܝܛܐ ܒܚܘܬܡܐ ܕܙܗܝܪܘܬܐ، ܚܙܚ ܠܗ ܫܢܬܐ ܚܕܬܐ ܒܚܝܠܐ ܕܐܠܗܐ. ܚܙܝܢ̈ܐ ܚܒܝܒ̈ܐ، ܗܕܝܐ ܒܗܘܐ ܠܢ ܚܕ ܬܦܩܬܐ ܡܢ ܡܝܩܪܐ ܡܪܩܘܣ ܐܪܡܝܐ، ܡܫܬܐܠܢܐ ܕܦܥܘܬ ܣܢܚܝܪܘ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܚܙܚ ܐܝ ܣܢܕܬܝܗܝ ܐܢ ܝܠܗ ܒܓܒܐ، ܐܢ ܝܠܗ ܫܘܬܐܣܐ ܩܐ ܕܐܢܝ ܥܠܝܡ̈ܐ ܒܐܢܝ ܐܗܘܠܬ̈ܐ ܓܘ ܐܬܪܐ. ܫܠܡܐ ܠܘܟ ܪܒܝ. ܒܫܝܢܐ ܪܒܝ ܫܪܝܫܐ. ܐܝܟ ܓܒܐ ܣܝܣܝܐ، ܗܠ ܟܡܐ ܝܠܗ ܣܢܕܬܘܟܘܢ ܩܐ ܥܠܝܡ̈ܐ ܒܘܬ ܚܘܦܛܐ، ܐܢ ܝܠܗ ܓܙܝܪ̈ܘܬܐ ܕܓܘܬܐ ܕܐܩܠܐ، ܓܙܝܪ̈ܘܬܐ ܐܚܪ̈ܢܐ، ܚܘܦܛܐ ܐܚܪ̈ܢܐ؟ ܒܫܪܝܬܐ ܦܘܪܣܐ ܕܥܐܕܘܬܐ ܕܒܝܢܝܣܢ̈ܐ، ܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܫܘܒܚܐ ܠܫܡܗ، ܘܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ 6768 ܫܢ̈ܐ، ܒܪܘܟܐ ܝܠܗ ܠܟܠ ܒܢܘܢ̈ܐ ܕܐܘܡܬܐ ܕܝܢ، ܚܝܢ̈ܐ ܕܐܬܪܐ ܘܓܠܘܬܐ ܐܝܟܐ ܕܝܠܗ ܒܚܝܝܐ، ܗܝ ܫܢܬܐ ܡܢܬܝܬܐ ܘܫܝܢܐ ܘܫܠܡܐ، ܫܪܪܬܐ ܕܙܕܩܢ ܐܘܡܬܢܝܐ ܢܡܘܣܝܐ ܓܘ ܐܬܪܐ ܕܐܒܗܬܢ، ܐܬܪܐ ܕܒܝܬ ܢܗܪܝܢ. ܐܚܢܝ ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܝܘܚ ܗܘܝܐ ܣܢܕܢ̈ܐ ܩܐ ܥܠܝܡ̈ܢ ܘܝܠܘܦ̈ܢ ܟܠܗ ܐܘܪ̈ܚܬܐ. ܐܚܢܢ ܢܝܫܐ ܕܝܢ، ܕܥܬܝܕ ܕܐܘܡܬܐ ܕܝܢ ܝܠܗ ܝܠܘܦܢ ܥܠܝܡܢ، ܣܒܒ ܐܢܝ ܝܠܗ ܐܘ ܚܝܠܐ ܩܕ ܐܚܢܢ ܐܝܬܠܢ ܣܒܪܐ ܐܒܗ ܩܕ ܡܫܪܝ ܙܕܩܢ ܐܘܡܬܢܝܐ ܐܬܘܪܝܐ. ܟܠ ܚܕ ܐܘܡܬܐ ܓܘ ܕܘܢܝܐ، ܟܠ ܚܕ ܥܡܐ ܓܘ ܕܘܢܝܐ، ܗܝܒܝ ܕܝܗ ܘܣܒܪܐ ܕܝܗ ܒܬ ܕܐܢܝ ܥܠܝܡ̈ܐ ܘܝܠܘܦ̈ܐ. ܘܕܝܠܢܐܝܬ ܝܠܘܦ̈ܐ ܕܝܢ، ܐܚܢܢ ܣܢܝܩܐ ܝܘܚ ܩܕ ܡܪܡܚ ܡܢ ܫܘܝܐ ܕܡܪܕܘܬܐ ܕܐܘܡܬܢ ܟܠܕܝܬܐ ܣܘܪܝܝܬܐ ܐܬܘܪܝܬܐ. ܦܐ ܐܢܐ ܝܠܘܦ̈ܐ ܒܬ ܗܘܐ ܠܗ ܚܕ ܦܘܪܣܬ ܩܐܠܢ ܩܕ ܗܘܐ ܠܢ ܡܕܪܫܝܬܐ ܓܘ ܓܪܘܒܝܐ ܕܐܬܪܐ ܕܥܝܪܩ. ܡܢ ܫܢܬܐ ܕ92 ܘܗܠ ܓܘ ܝܘܡܐ ܩܪܝܒܐ ܝܘܚ ܓܘ ܡܛܢ ܝܘܡܐ ܡܛܝܐ ܝܠܗ ܝܠܘܦܢ، ܡܛܝܐ ܝܠܗ ܠܒܝܬ ܨܘܒܐ ܘܦܪܝܩܐ ܝܠܗ ܘܒܝܬ ܨܘܒܐ ܥܠܝܐ ܘܫܩܝܠܐ ܝܠܗ ܩܪܛܝܣܐ ܥܠܝܐ. ܚܕܘܬܐ ܓܘܪܬܐ ܝܠܗ ܩܐܠܢ ܘܝܘܡܐ ܩܐ ܝܘܡܐ ܡܢܝܢܐ ܕܐܢܐ ܝܠܘܦܢ ܒܙܝܕܐ ܝܠܗ ܘܝܠܗ ܡܢ ܕܐܢܐ ܩܕܡܝ̈ܐ ܓܘ ܐܬܪܐ ܟܠܢܐܝܬ، ܐܬܪܐ ܕܥܝܪܩ، ܐܬܪܢ ܚܒܝܒܐ، ܝܠܗ ܐܢ ܩܕܡܝ̈ܐ. ܐܚܢܢ ܐܦܢ ܣܢܩܐ ܩܕ ܐܡܕܝ ܕܐܝܬܠܢ، ܐܢ ܪܒܐ ܩܢܛܪܘܢܐ ܕܝܢ، ܝܘܡ، ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܝܫܐ ܝܘܚ ܕܒܝܪܐ ܠܗ، ܩܕ ܣܢܕܬܐ ܕܐܙܠܐ ܗܘܐ ܩܐ ܕܐܢܐ ܩܢܛܪܘܢܐ، ܩܕ ܐܙܠܐ ܗܘܐ ܩܐ ܡܕܪܫܝܬܐ ܕܝܢ ܣܘܪܝܝܐ، ܩܕ ܐܙܠܐ ܗܘܐ ܩܐ ܝܠܘܦ̈ܐ ܥܠܝܡ̈ܐ. ܗܠܒܬ ܠܕܗܘ ܕܪܓܐ ܕܝܠܗ ܡܛܝܐ ܝܠܘܦ̈ܐ ܥܠܝܡ̈ܐ ܕܝܠܗ ܢܦܝܩܐ ܪܒܐ ܡܢܗ ܡܢ ܒܝܬ ܨܘܒܐ ܘܒܝܬ ܕܪܫܐ، ܠܐ ܝܠܗ ܗܣܢܝܐ ܚܕ ܟܟܚܐ ܓܘܪܐ، ܠܐ ܝܘܚ ܒܣ ܐܚܢܢ ܓܒܐ ܦܘܠܝܛܝܩܝܐ ܕܒܝܚܐ، ܐܝܢܐ ܐܒܗ̈ܬܐ ܕܐܢܝ ܝܠܘܦ̈ܐ. ܘܡܢ ܫܘܬܐܣܐ ܕܝܢ ܕܝܠܢܐܝܬ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܘܟܠܕ̈ܐ ܐܬܘܪ̈ܝܐ، ܘܓܪܐ ܒܘܫ ܓܘܪܐ ܕܐܝܬ ܗܘܐ ܠܗ ܩܐ ܡܢܬܝܬܐ ܘܚܫܬܐ ܕܡܕܪܫܝܬܐ ܠܩܕܡܐ ܝܗܘܐ ܕܐܢܝ. ܘܚܙܐ ܠܗ ܟܠܗ ܚܘܦܛܐ ܝܠܗ ܥܡ ܕܝܠܘܦ̈ܐ ܥܠܝܡ̈ܐ. ܐܢ ܝܠܗ ܓܘ ܒܝܬ ܕܪܫܐ، ܐܢ ܝܠܗ ܓܘ ܒܝܬ ܡܕܪܫܝܬܐ ܫܘܪܝܐ ܘܡܨܥܝܐ، ܘܝܢ ܐܢ ܝܠܗ ܓܘ ܒܝܬ ܨܘܒܐ، ܝܠܗ ܐܝܟܐ ܕܐܝܬܠܢ ܚܕ ܝܠܘܦܐ ܝܠܗ ܡܢ ܕܝܗ ܘܣܢܕܐ ܠܗ ܘܟܠܝܐ ܡܢ ܕܝܗ. ܘܐܕܝܘܡ ܝܠܗ ܚܬܡܬܐ ܕܓܙܝܪܘܬܐ ܕܢܪܣ ܕܝܘܝܕ ܓܘ ܬܬ ܐܩܠܐ، ܚܙܝܐ ܝܘܚ ܐܚܢܢ ܝܗܘܐ ܡܪܝܙܬܐ، ܐܢܐ ܝܥܢܝ ܡܓܕ ܒܬ ܐܡܪܢ ܛܠܝܟܘܢ، ܡܢ ܫܢܬܐ 2007 ܕܝܠܗ ܦܝܫܬܐ ܡܫܘܪܝܬܐ ܐܗܐ ܓܙܝܪܘܬܐ ܝܘܢ ܚܕܝܪܐ ܓܘ ܛܥܠܝܬ̈ܐ ܕܝܗ، ܠܐ ܛܥܠܬܐ ܐܚܪܝܬܐ، ܟܠܗ ܛܥܠܝܬ̈ܐ ܣܡ ܙܘܕܐ ܚܕܪܚ ܗܘܐ ܠܗ، ܐܝܢܐ ܐܗܐ ܫܢܬܐ ܚܙܐ ܠܝ ܚܕ ܡܢܕܝ ܪܒܐ ܪܒܐ ܕܝܠܢܝܐ ܝܗܘܐ، ܒܕܝܩܘܬܐ ܕܚܡܘܪܒܝ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܪܒܐ، ܝܥܢܝ ܚܕ ܡܢܕܝ ܪܒܐ ܡܚܕܝܢܐ ܩܕ ܥܠܝܡܢ ܫܒܪܢ ܐܕܘܐ ܫܒܪܐ ܫܝ ܓܘܗ ܡܪܝܙ ܠܗ ܗܕܟܐ ܡܢܕܝ. ܘܢܝܫܐ ܡܢ ܕܐܗܐ ܓܙܝܪܘܬܐ ܠܐ ܝܠܗ ܩܕ ܐܚܢܝ ܡܢܝ ܒܩܪܒ ܘܡܢܝ ܒܡܩܪܒ. ܐܝܢܐ ܗܠܒܬ ܡܗܝܡܢܘܬܘܢ ܙܘܕܐ ܠ400 ܡܛܥܠܢ̈ܐ ܡܢ ܝܗܠܐ ܕܟܠܗ ܫܘܦܢ̈ܐ، ܝܥܢܝ ܓܘܕܐ ܕܟܠܗ ܫܘܦܢ̈ܐ ܕܝܠܗ ܐܬܝܐ ܡܫܪܟܐ ܓܘܗ. ܡܢܕܝ ܩܕܡܝܐ ܝܠܗ ܝܘܬܪܢܐ ܕܝܗ ܩܕ ܒܢܘܢ̈ܐ ܕܐܘܡܬܢ ܡܢ ܕܐܝ ܡܬܐ ܕܝܠܗ، ܡܢ ܕܐܝ ܦܢܝܬܐ ܕܝܠܗ، ܝܠܗ ܚܒܛܐ ܒܚܕܕܐ ܘܐܝ ܝܠܗ ܐܣܘܪ ܒܘܫ ܚܝܠܢܐ. ܣܒܒ ܟܠܢ ܝܕܥܚ ܕܪܫܘܬܐ ܐܝ ܩܕ ܡܓܡܥܐ ܘܐܝ ܝܠܗ ܕܫܠܡܐ، ܝܠܗ، ܝܥܢܝ، ܡܒܪܝܐ ܚܕ ܪܘܚܐ ܕܐܚܘܬܐ، ܡܒܪܝܐ ܚܕ ܪܘܚܐ ܕܐܢܫܘܬܐ. ܦܐ ܐܚܢܝ ܡܪܚ ܩܐ ܝܠܘܦ̈ܢ ܥܠܝܡ̈ܢ ܣܘܡܘܢ ܠܩܕܡܐ ܝܘܚ ܥܡܝܟܘܢ. ܐܦܢ ܣܢܩܐ ܩܕ ܡܙܒܢܚ ܐܢ ܠܒܫܬܐ ܕܝܘܚ ܠܒܝܫܐ ܠܗ ܡܙܒܢܚ ܠܗ ܩܕ ܐܚܬܘܢ ܡܢܬܘܬܘܢ. ܣܒܒ ܐܚܬܘܢ ܪܫ ܕܪܘܡܚܐ ܐܝܟ ܝܠܘܦ̈ܢ ܥܠܝܡ̈ܢ ܘܣܒܪܐ ܕܝܢ ܝܠܗ ܒܝܟܘܢ. ܘܛܠܒܚ ܡܢܬܝܬܐ ܩܐܠܝܟܘܢ ܘܕܝܠܢܐܝܬ ܩܐ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܘܟܠܕ̈ܐ ܐܬܘܪ̈ܝܐ. ܚܝܬ ܪܒܝ، ܒܣܝܡܐ ܪܒܐ. ܐܓܪܬܐ ܐܚܪܝܬܐ، ܚܕ message ܩܐ ܥܠܝܡ̈ܐ، ܚܕ ܐܓܪܬܐ ܩܐ ܥܠܝܡ̈ܐ ܕܒܝܬܢܐ. ܛܠܒܢ ܡܢ ܥܠܝܡ̈ܐ ܕܝܢ ܩܕ ܦܝܫܝ ܓܘ ܐܬܪܐ ܕܐܒܗ̈ܬܐ. ܩܕ ܠܐ ܡܬܚܡܢܝ ܬܠܩܝ ܓܠܘܬܐ، ܣܒܒ ܓܠܘܬܐ ܠܐ ܝܠܗ ܕܝܢ. ܘܓܠܘܬܐ ܐܬܪ̈ܘܬܐ ܕܡܥܪܒܐ، ܫܩܘܠ ܝܘܪܘܦ، ܫܩܘܠ ܐܡܪܝܟܐ، ܐܘܣܬܪܠܝܐ ܘܟܢܕܐ، ܡܪܕܘܬܐ ܡܢ ܕܐܟܝ ܝܠܗ ܡܫܘܪܝܬܐ، ܡܪܕܘܬܐ ܘܝܘܠܦܢܐ، ܐܠܦ ܒܝܬ ܚܪܘܦ ܡܐܟܝ ܝܠܗ ܡܫܘܢܝܐ، ܐܬܘܬ̈ܐ ܡܐܟܝ ܝܠܗ ܡܫܘܪܝܐ. ܡܕܝܢܝܘܬܐ ܡܢ ܕܐܟܝ ܝܠܗ ܡܫܘܪܝܬܐ، ܣܒܒ ܐܕܐ ܚܙܚ ܐܚܢܝ ܠܝܬ ܚܕ ܡܢܕܝ ܡܬܝܐ ܡܢ ܓܠܘܬܐ ܡܬܚܐ ܒܝܬ ܥܬܝܩܐ ܕܝܢ. ܠܝܬ ܡܬܚܐ متاحف ܕܝܢ. ܐܝܢܐ ܐܚܢܝ ܡܢ ܥܬܝܩܐ ܕܝܢ، ܚܙܬ ܝܢܐ ܓܘ ܠܢܕܢ، ܚܙܬ ܝܢܐ ܓܘ ܦܪܝܣ، ܚܙܬ ܝܢܐ ܓܘ ܐܡܪܝܟܐ، ܐܝܟܐ ܕܐܣ ܚܙܬ ܝܢܐ، ܝܠܗ ܬܘܪܐ ܕܓܘܠܦܢ̈ܐ، ܠܐ ܡܨܝ ܬܡܐ، ܘܝܠܗ ܫܪܟܐ ܕܥܬܝܩܐ ܕܝܢ ܚܝܠ ܡܒܠܐ ܬܡܐ. ܝܥܢܝ ܡܐܟܝ ܝܠܗ ܡܫܘܪܝܬܐ ܡܪܕܘܬܐ ܘܝܘܠܦܢܐ ܘܡܕܝܢܝܘܬܐ ܡܢ ܕܐܟܝ ܝܠܗ ܡܫܘܪܝܬܐ. ܦܐ ܛܠܒܐ ܝܘܚ ܡܢ ܝܠܘܦ̈ܢ ܘܥܠܝܡ̈ܢ ܩܕ ܠܐ ܡܬܚܡܢܝ ܩܕ ܐܙܠܝ ܓܠܘܬܐ، ܡܗܝܡܢܘܬܘܢ ܐܠܝ. ܐܝܟ ܝܡܪܝ ܗܘܐ ܠܗ ܣܒܒ ܟܠ ܟܐܦܐ ܝܠܗ ܒܫܘܦܐ ܚܩܝܪܐ، ܝܠܗ ܫܟܠܢܐ. ܦܐ ܐܚܢܝ ܐܟܝ ܠܐܬܪܐ ܕܝܢ، ܐܝܓܗ ܕܐܙܠܚ ܐܢ ܚܝܬ 100 ܫܢ̈ܐ ܘܐܢ ܦܝܫܬ ܪܫܐ ܕܐܢ ܐܬܪ̈ܘܬܐ، ܪܫܐ ܕܩܘܛܢܐ ܚܕ ܡܢ ܕܐܢ ܐܬܪ̈ܘܬܐ ܡܠܟܘܬܐ، ܗܪ ܬܡܪܝ ܠܘܟ ܐܢܬ ܝܘܬ ܐܕܝܐ ܫܪܫܐ ܕܝܘܟ ܡܢ ܦܠܢ ܐܬܪܐ. ܝܥܢܝ ܠܐ ܗܘܐ ܠܘܟ ܗܘ ܐܝܩܪܐ ܐܝܟ ܕܗܘܐ ܠܘܟ ܒܝܬܐ ܕܓܢܘܟ، ܗܘܬ ܪܓܐ ܕܐܘܡܬܐ ܕܝܘܟ، ܕܚܕ ܒܢܘܢ̈ܐ ܕܐܘܡܬܐ ܕܝܘܟ، ܒܘܫ ܬܗܘܐ ܠܘܟ ܐܝܩܪܐ ܡܐ ܕܗܘܬ ܝܢܐ ܪܫܐ ܕܚܕ ܡܠܟܘܬܐ ܡܢ ܡܠܟܘܬܐ ܕܓܠܘܬܐ. ܘܡܢܕܪܫ ܛܠܒܚ ܡܢܗ ܩܕ ܦܝܫܝ ܐܟܐ ܘܠܐ ܦܢܬܚܡܢܝ ܕܦܠܛܝ. ܘܡܗܡܘܢܐ ܝܘܢ ܩܕ ܗܘ ܕܐܬܝ ܠܘܓܢܐ ܩܐ ܐܬܪܐ، ܡܒܝܘܢܐ ܝܠܗ ܓܪܓ ܩܪܚ ܠܗ ܪܒܐ ܨܦܝܝ. ܥܘܕ ܠܡܝܪ ܦܪܩܐ ܝܠܗ، ܪܗܝܒܝܐ ܦܪܩܐ ܝܠܗ داعش، ܕܝܕܥܚ ܬܗܘܐ ܠܢ ܐܬܪܐ، ܡܕܝܢܝܐ ܒܕ ܦܝܫܝ ܒܢܝܐ، ܟܠܗ ܦܪܨܬ ܒܬ ܗܘܐ ܩܡ ܥܠܝܡ̈ܐ ܕܝܢ ܩܡ ܛܘܪܝ، ܓܪܓ ܡܣܝܒܪܚ ܩܕ ܚܝܚ ܐܚܢܝ. ܠܐ ܐܡܪܚ ܐܝܓܗ ܕܒܣܡܐ ܒܕܪܚ ܐܚܢܝ. ܐܢ ܐܚܢܝ ܟܠܢ ܦܠܛܚ ܡܢܝ ܒܬ ܡܒܣܡ ܠܗ؟ ܡܢܝ ܒܫܩܠ ܙܕܩܐ ܕܝܢ؟ ܙܕܩܐ ܠܐ ܦܝܫܝ ܗܘ ܫܘܟܢܐ ܘܦܝܫܟܫ. ܠܐ، ܐܦ ܚܕ ܠܐ ܒܥܝܐ ܠܢ ܐܚܢܝ. ܐܢ ܒܓܢܢ ܠܐ ܒܥܝܚ ܠܗ ܩܐ ܓܢܢ. ܣܒܒ ܝܘܚ ܦܪܝܫܐ ܐܚܢܝ ܝܘܚ ܐܢܫ̈ܐ ܕܫܠܡܐ، ܒܥܝܚ ܚܝܚ ܡܢ ܟܠܗ ܥܡ ܐܚܪܢܐ ܕܝܠܗ ܓܘ ܐܬܪܐ. ܐܝܢܐ ܐܚܢܝ ܐܝܬܠܢ ܚܕ ܡܢܕܝ ܕܝܠܢܝܐ، ܒܡܪܕܘܬܐ ܘܒܬܘܕܝܬܐ ܘܒܐܘܡܬܢܝܘܬܐ ܝܘܚ ܦܪܝܫܐ ܡܢ ܟܠܗ. ܐܝܓܗ ܕܝܗܘܐ ܟܠܗ ܒܚܕ، ܟܐ ܓܫܩܝ ܚܕ ܓܫܩܬܐ ܐܠܢ بأنه ܐܚܢܝ ܐܘܡܬܐ ܕܝܢ ܝܠܗ ܦܪܝܫܬܐ ܠܕܐܢܝ، ܡܪܕܘܬܐ ܕܝܢ ܦܪܝܫܬܐ ܠܕܐܢܝ، ܬܘܕܝܬܐ ܝܠܗ ܦܪܝܫܬܐ ܠܕܐܢܝ، ܐܝܢܐ ܐܚܢܝ ܠܐ ܗܕܟܐ ܓܫܩܚ. ܐܚܢܝ ܓܫܩܚ ܒܟܠܗ ܒܪܢܫܘܬܐ. ܒܣ ܐܝܢܐ ܩܕ ܝܕܥܚ ܐܢ ܐܝ ܝܘܡܐ ܠܐ ܗܘܝ ܐܟܐ، ܠܐ ܦܝܫܝ، ܘܝܠܘܦܢ ܠܐ ܦܝܫܝ، ܠܐ ܚܫܒܝ ܚܕ ܐܢܫܐ ܒܬ ܗܘܐ ܦܫܛܐ ܐܝܕܐ ܘܝܗܒܠܗ ܫܘܟܢܐ ܕܝܗ. ܒܠܟ ܚܕ ܡܢܕܝ بالعكس ܗܘܝܐ ܝܠܗ، ܐܝܬܠܢ ܒܥܝ ܕܫܩܠܝ ܠܗ ܘܓܢܒܝ ܠܗ ܡܢ ܐܬܪܐ ܕܝܢ. ܦܐܝܬܠܢ ܗܝܒܝ ܘܐܝܬܠܢ ܐܚܢܝ ܒܐܘܪܘܬܐ ܓܘܪܬܐ ܒܥܠܝܡܢ ܠܐ ܦܠܛܝ ܘܝܠܘܦܢ ܐܝܬܠܢ ܒܐܘܪܘܬܐ ܓܘܪܬܐ، ܟܠ ܚܝܠܐ ܒܕܪܝ ܩܕ ܫܩܠܝ ܕܪܓܐ ܥܠܝܐ ܘܝܘܠܦܢܐ. ܒܣܝܡܐ ܪܒܐ ܠܘܟܘܢ ܕܝܬ ܦܩܬܐ، ܒܣܝܡܐ ܪܒܐ ܪܒܐ ܩܐ MBSAT ܩܕ ܝܠܗ ܡܢܢ ܟܠܗ ܚܘܦܛܐ ܕܝܠܗ ܒܪܝܐ ܓܘ ܐܬܪܐ ܕܐܒܗ̈ܬܐ، ܐܝ ܡܫܘܦܐ ܕܝܠܗ ܫܘܩܐ ܠܐ ܝܠܗ ܡܬܘܚܡܢܐ، ܪܚܩܐ ܝܠܗ، ܩܘܪܒܐ ܝܠܗ، ܝܘܡܐ ܝܠܗ، ܒܠܝܠܐ ܝܠܗ، ܝܠܗ ܡܢ ܕܥܡܐ ܕܝܢ، ܠܐ ܒܣ ܓܘ ܚܘܦܛܐ ܒܣܝܡܐ ܘܡܛܥܠܝܬܐ ܘܙܘܝܚܐ. ܐܝܢܐ ܡܢ ܐܦ ܐܝܓܗ ܕܐܠܗܐ ܕܢܐܘܬ ܚܕ ܓܕܫܐ ܡܩܘܡ ܠܒܢܘܢ̈ܐ ܕܐܘܡܬܐ ܕܝܢ ܝܠܗ ܡܛܝܐ، ܐܢ ܩܕܡܝܐ ܡܛܝܐ ܝܠܗ ܠܬܡܐ. ܒܣܡܐ ܓܢܘܟܘܢ ܘܛܠܒܐ ܝܘܚ ܠܘܟܘܢ ܡܢܬܝܬܐ. ܒܣܝܡܐ ܪܒܝ ܚܝܘܬ، ܒܣܝܡܐ. ܚܙܝܢ̈ܐ ܚܒܝ̈ܒܐ، ܗܕܝܐ ܒܗܘܐ ܠܢ ܚܕ ܬܦܩܬܐ، ܝܠܗ ܡܢ ܡܝܩܪܐ ܣܬܝܦܢ ܣܝܡܘܢ، ܚܕ ܡܢ ܙܡܪ̈ܐ ܕܒܢܝ̈ ܐܘܡܬܢ ܠܐܟܐ ܓܘ ܐܬܪܐ، ܘܝܗܘܐ ܚܕ ܡܢ ܡܛܠܢ̈ܐ، ܐܢܝ ܕܫܘܬܦ ܠܗܘܢ، ܫܘܪܟ ܠܗܘܢ ܓܘ ܕܐܗܐ ܓܙܝܪܘܬܐ ܡܢ ܝܗܠܐ ܕܙܗܪܝܪ̈ܐ ܕܒܪܘܪ. ܫܠܡܐ ܥܠܘܟ ܡܝܩܪܐ ܣܬܝܦܢ. ܪܒܐ ܒܫܝܢܐ، ܒܣܝܡܐ ܐܚܘܢܐ. ܡܨܬ ܡܕܥܬ ܠܢ ܟܡܐ ܝܗܘܐ، ܝܥܢܝ، ܡܐܟ ܕܐܡܪܬ، ܚܕܘܬܐ ܟܣܠܘܟ ܝܢ ܚܡܠ ܠܘܟ ܓܘ ܕܐܗܐ ܫܘܬܦܬܐ، ܓܘ ܕܐܗܐ ܓܙܝܪܘܬܐ، ܡܘ ܫܩܠ ܠܘܟ ܡܢ ܕܐܗܐ ܓܙܝܪܘܬܐ؟ أكيد ܚܕܘܬܐ ܪܒܐ ܓܘܪܬܐ ܝܗܘܐ ܟܕ ܟܠܗ ܣܘܪ̈ܝܐ ܟܦܝܫܐ ܬܚܘܬ ܚܕ ܫܡܐ ܝܢ ܬܚܘܬ ܚܕ بطولة ܒܫܡܐ ܕܢܪܣܝ ܕܝܘܝܕ. ܛܥܢܢܐ ܕܡܢܬܚ ܡܢ ܟܠܗ ܘܡܢ ܟܠܗ ܕܐܝܬ ܗܘܐ ܠܗ ܐܝܕܐ ܘܦܘܠܚܢܐ ܓܘ ܕܐܗܐ ܫܘܠܐ ܫܦܝܪܐ. ܪܒܐ ܚܕܝ ܗܘܐ ܠܢ ܟܕ ܒܚܙܝܐ ܝܘܚ ܗܘܐ ܣܘܪ̈ܝܐ ܕܝܢ ܐܢܐ ܦܝܫܢ̈ܐ ܝܠܗ ܘܦܝܫܐ ܝܠܗ ܘܛܥܠܝܬ̈ܐ ܗܕܟܐ ܡܢܕܝܢ̈ܐ ܘܪܒܐ ܛܥܠܝܬ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܘܕ ܚܙܝܐ، ܝܥܢܝ، ܐܢܐ ܟܡܐ ܫܢ̈ܐ ܐܬܝ ܫܘܬܦ ܠܘܟ ܓܘ ܕܐܗܐ بطولة؟ ܦܪܝܫܐܝܬ ܢܪܣܝ ܕܝܘܝܕ، ܝܥܢܝ، ܐܝ ܫܢܬܐ ܟܡܐ ܝܠܗ ܕܝܬ ܐܬܝ ܫܘܬܦ؟ ܐܢܐ 11 ܫܢ̈ܐ ܝܠܗ ܫܘܪܝܬܐ ܐܬܝ ܫܢܬܐ ܟܡܐ ܝܠܗ؟ ܡܢ 2008، ܡܢ 2008، 10، ܡܢ 2008 ܡܛܘܠܚ ܠܗ بطولة. ܚܒܪܐ ܐܚܪܝܐ ܡܘ ܒܐܡܪܬ ܩܐ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܘܗܪ ܗܕܟ ܒܣܝܥܬ ܥܘܕܪܢܐ ܩܐ ܕܐܢܐ ܓܙܝܪ̈ܘܝܬܐ ܢܣܢܬܝܢ ܩܐ ܥܠܝܡ̈ܐ؟ ܡܘ ܚܒܪܐ؟ ܛܥܢܢܐ ܕܡܢܬܚ ܡܢ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܟܕ ܝܗܒܐ ܠܗ ܦܘܪܣܐ ܩܐܠܢ، ܝܢ ܩܐ ܡܓܠܝ ܗܘܐ ܠܗ بطولة ܒܘܬ ܚܛܪ ܡܢܚܐ ܕܫܡܫܐ ܙܝܥܐ. ܛܥܢܢܐ ܕܡܢܬܚ ܡܢܗܢ ܘܣܝܥܬܐ ܕܥܘܕܪܢܐ ܡܢ ܗܘܝ ܒܣܝܡܐ ܪܒܐ ܦܢܝ ܩܐ ܟܠ ܚܕ ܫܘܠܐ ܕܝܠܗ ܦܠܝܚܐ ܠܗ ܓܘ ܕܐܗܐ بطولة. ܚܝܐ ܓܢܘܟ ܡܛܠܢܐ ܘܙܡܪܐ ܕܐܘܡܬܢ ܣܬܝܦܢ ܣܝܡܘܢ، ܒܣܝܡܐ ܪܒܐ. ܒܣܝܡܐ ܪܒܐ ܛܠܢܐ. ܚܙܝܢ̈ܐ ܚܒܝ̈ܒܐ، ܗܕܝܐ ܒܗܘܐ ܠܢ ܚܕ ܬܦܩܬܐ ܐܚܪܬܐ ܡܢ ܚܕ ܛܠܢܐ ܐܚܪܢܐ ܓܘ ܝܗܠܐ team ܕܙܗܪܝܪ̈ܐ ܕܒܪܘܪ. ܫܠܡܐ ܥܠܘܟ. ܗܠܐ ܒܫܝܢܐ ܐܚܘܢܐ. ܡܨܬ ܡܕܥܬ ܠܗ ܓܢܘܟ؟ ܐܠܢ ܫܡܥܝܠ، ܛܠܢܐ ܕܝܗܠܐ ܕܙܗܪܝܪ̈ܐ ܕܒܪܘܪ. ܡܘ ܡܨܬ ܝܗܒܬ ܠܢ ܒܘܬ ܕܐܗܐ ܓܙܝܪܘܬܐ، ܡܘ ܫܩܠ ܠܘܟ ܡܢ ܕܐܗܐ ܓܙܝܪܘܬܐ؟ ܐܢ، ܐܝ ܓܙܝܪܘܬܐ ܕܫܢܬܐ 11 ܝܠܗ، ܐܢܐ 10 ܫܢ̈ܐ ܝܘܢ ܛܘܠܐ ܡܢܗ ܕܝܗ، ܝܥܢܝ، ܚܕ ܡܚܒܢܐ ܕܛܘܠܬܐ ܕܓܘܬܐ، ܓܘܬܐ ܕܐܩܠܐ، ܝܥܢܝ، ܚܕ ܒܣܝܡܘܬܐ ܝܠܗ ܛܠܐ ܠܝ، ܐܢܐ ܡܛܠܢ ܗܘܐ ܠܢ competition، ܝܥܢܝ، ܒܝܢ شباب ܕܝܢܝ، ܝܗܠܐ ܐܬܘܪ̈ܝܐ ܕܝܢܝ. ܡܢܕܝ ܐܚܪܢܐ ܒܣܝܡܐ ܝܠܗ ܟܠܗ ܝܗܠܐ ܓܡܥܐ ܝܢܐ ܠܐܟܐ، ܚܙܝܐ ܝܘܚ ܒܚܕܝܐ، ܝܥܢܝ، ܪܒܐ ܡܢܝܗܝ ܠܐ ܚܙܚ ܠܗ ܒܝܪܚܐ ܫܢ̈ܐ، ܝܥܢܝ، ܗܘܝ ܒܣܝܡܐ ܪܒܐ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܘܣܝܥܬܐ ܕܥܘܕܪܢܐ ܒܣܢܕܬܐ ܕܝܗܝ ܠܡܪܝܙܬܐ ܕܐܗܐ ܓܙܝܪܘܬܐ ܕܢܪܣܝ ܕܝܘܝܕ. ܝܥܢܝ، ܚܕ ܫܘܠܐ ܪܒܐ ܒܣܝܡܐ ܓܢܒܪܐ ܝܠܗ. ܛܠܐ ܠܢ ܐܚܢܝ شباب، ܝܥܢܝ. ܫܢܬܐ ܐܬܝܐ، ܫܘܬܦܝܬܘܢ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܓܙܝܪܘܬܐ ܝܢ ܦܪܩܐ ܝܠܗ team ܕܝܘܟ؟ ܐܚܢܝ ܡܢ ܫܘܪܝܐ ܡܫܘܪܝܚ، ܝܥܢܝ، لاعبين ܕܝܢܝ ܒܠܟܐ ܐܝ ܫܢܬܐ ܟܦܝܫ ܠܢ ܥܒܕ ܠܢ ܚܕ ܝܗܠܐ، ܝܥܢܝ، ܚܕ ܓܘܕܐ ܡܢ ܪܒܐ، ܪܒܐ ܠܐ ܝܗܘܐ ܡܢܢܝ، ܒܣ أكيد ܝܠܗ، ܝܥܢܝ، ܟܡܐ ܕܗܘܝܐ ܐܝܐ ܓܙܝܪܘܬܐ ܐܚܢܝ ܗܪ ܡܫܪܟܢܚ. ܗܪ ܡܫܪܟܢܚ. ܒܣܝܡܐ ܪܒܐ ܥܙܝܙܐ. ܫܠܡܐ ܥܠܘܟ. ܒܫܝܢܐ ܪܒܐ ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ؟ ܪܘܡܪܝ ܓܝܘܪܓܝܣ، ܡܢ فريق ܠܝܒܘ. ܡܝܩܪܐ ܪܘܡܪܝܘ، ܡܨܬ ܡܕܥܬ ܠܢ، ܐܢܐ ܟܡܐ ܫܢ̈ܐ ܝܘܬ ܛܘܠܐ ܓܘ ܕܐܗܐ ܓܙܝܪܘܬܐ ܕܢܪܣܝ ܕܝܘܝܕ؟ ܐܢܐ ܫܘܪܝܢ ܛܘܠܐ ܡܢ 2011 ܓܘ ܕܐܗܐ ܓܙܝܪܘܬܐ. ܗܪ ܡܢ ܠܝܒܘ؟ ܠܐ، ܫܪܟܢ ܗܘܐ ܡܢ ܢܗܠܐ. ܐܢ ܐܝ ܫܢܬܐ ܐܚܪܬܐ ܫܘܪܟ ܠܝ ܡܢ فريق ܐܫܘܪ، ܩܡ ܫܩܠܚ ܗܘܐ ܠܗ، ܘܐܝ ܫܢܬܐ ܫܘܪܟ ܠܝ ܡܢ ܠܝܒܘ، ܩܡ ܫܩܠܚ ܠܗ. ܝܥܢܝ ܐܬܝ، ܐܢܐ ܡܬܚܬ، ܟܡܐ ܫܢ̈ܐ؟ ܬܡܢܝܐ، ܬܫܥܐ؟ ܡܢ 2011 ܗܠ ܕܐܝܐ 7 ܫܢ̈ܐ. 7 ܫܢ̈ܐ. ܬܪܝ ܓܗ̈ܐ ܩܪܝܡܐ ܠܘܟ ܫܩܝܠܐ. ܬܪܝ ܓܗ̈ܐ ܫܩܝܠܢ ܘܬܪܝ ܓܗ̈ܐ نهائي ܚܣܝܪܚ ܡܢܗ. ܡܘ ܒܐܡܪܬ ܩܐ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܩܐ ܕܐܗܐ ܣܢܕܬܐ ܩܐܠܘܟܘܢ؟ ܗܘܝ ܒܣܝܡܐ ܪܒܐ ܚܘܝܕܐ ܕܝܠܘܦ̈ܐ ܘܗܡ ܣܝܥܬܐ ܕܥܘܕܪܢܐ، ܫܢܬܐܝܬ ܕܝܠܗ ܡܪܝܘܙܐ ܐܗܐ ܓܙܝܪܘܬܐ، ܗܘܝ ܒܣܝܡܐ ܪܒܐ ܪܒܐ، ܛܢܢܐ ܕܡܢܬܚ ܡܢܝܗܝ. ܚܝܝ، ܒܣܝܡܐ ܪܒܐ. ܥܙܝܙܐ، ܒܣܝܡܐ، ܒܣܝܡܐ. ܫܠܡܐ ܠܘܟ. ܫܠܡܐ ܘܫܝܢܐ. ܡܨܬ ܡܥܪܦܬ ܠܗ ܓܢܘܟ ܓܘ ܕܐܢܝ فريق ܝܘܬ؟ ܐܢܕܪܝܐܣ ܒܣܡ، فريق ܕܠܝܦܘ. ܡܝܩܪܐ ܐܢܕܪܝܐܣ، ܐܝ ܫܢܬܐ ܟܡܐ ܝܠܗ ܕܝܬ ܡܫܪܘܟܐ ܓܘ ܕܐܗܐ ܓܙܝܪܘܬܐ، بطولة؟ ܐܝ ܫܢܬܐ ܬܠܬܐ ܝܠܗ. ܟܡܐ ܓܗ̈ܐ ܫܩܝܠܬ ܠܗ، ܩܪܝܡܬ ܠܗ؟ ܬܪܝ ܢܩܠ̈ܐ ܫܩܝܠܐ ܠܢ ܐܝ بطولة. ܗܐ. ܘܐܝ ܫܢܬܐ ܫܩܠ ܠܘܟ ܚܕ هدية؟ ܐܝ، هداف البطولة. هداف ܟܡܐ ܐܝܬ ܗܘܐ ܠܘܟ، ܟܡܐ ܓܘܠ̈ܐ ܐܝܬ ܗܘܐ ܠܘܟ؟ ܬܡܢܝܐ. ܬܡܢܝܐ ܡܓܘܠܬ ܠܗ ܓܘ ܕܐܗܐ بطولة. ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܘܗܪ ܗܕܟ ܚܘܝܕܐ ܕܝܠܘܦ̈ܐ ܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܕܥܒܕܝ ܠܗ ܐܗܐ بطولة ܩܐܠܘܟܘܢ ܫܢܬܢܐܝܬ؟ ܗܘܝ ܒܣܝܡܐ ܪܒܐ ܘܒܥܝܚ ܟܠ ܫܢܬܐ ܡܣܢܕܝ ܠܢ نشاطات ܕܝܗ. ܚܝܝ، ܒܣܝܡܐ ܪܒܐ. ܒܣܝܡܐ، ܒܣܝܡܐ.